ଏ ବୋ, ମତେ କାଣା ଗୁଟେ ବୁଲା ବୁଲା ଲେଖା ଲାଗୁଛି। କାଣା ଗୁଟେ ଭୁଲି ଗଲୁ? ଏ କାଣା ଭୁଲଲୁ ରେ? ତୁଇ ମଦ ମୁଦା ନି ଭୁଲି ତ? ମଦ ବିନା ପାର୍ଟି ଅଧୁରା ହେଇଯିବା ରେ। ଇ ବୁଆ, କେକ୍ ଭୁଲି ଗନି ଯିବ? କେକ୍ ଭୁଲି ଗଲୁ ତ? ଯେ ମଦ କେନ୍ ଗଲା? ମଦ ସେମାନେ ରଖିଥିବେ ଯିବ। ହଁ, କଲ୍ ଲଗା ତ, କଲ୍ ଲଗା। କଲ୍ ଲଗଉଛେ। ଲଗା, ଲଗା, ଜଲଦି ଲଗା ରେ। ଜଲଦି ଲଗା, ଜଲଦି, ଜଲଦି। ବାଃ। ସାଲା ମାନେ ମୋର୍ ମଦ ଚୁରେଇ ନେଇ କରି ହେଲୋ ଟ୍ୟୁନ୍ ଶୁନୁଛେ, ଦେଖୁଛୁ ମୁଇଁ। ଜଲଦି ଲଗା। ହେଲୋ, କେନ ଅଛୁ ବେ? ମଦ କେନ ରଖିଛୁ? କେଁ ପଏଲୁ ମଦ ନି ଧରି? ଶଲେ ମଦ ଚୋର୍ ମାନେ ମୋର୍ ମଦ କେ ଏକଲା ଏକଲା ପୁତ୍ ବନାବୋ। ଦେଖ ନୁ ବୋ, ଏକଲା ଏକଲା ପୁଛନ୍ ମୋର୍ ମଦ କେ। ଏ ବୋ, ତୁଇ ରହ ତ ବୋ। କେନ ଅଛୁ ବୋ? ହେଁ? ତୁଇ ଇନ ବେଲେ ଇ ମୋବାଇଲ ଦିନ କିଏ ବେ? ମୋର୍ ସାଙ୍ଗେ ମଦ ଟିକେ ନିକରୁ ବେ। କିଏ ହେ ତୁଇ? ଆରେ ମୁଇଁ ଆବୁ, ତତେ ମଜାକ ବି ନି କରି ପାରବୁ ମୁଇଁ। କେନ୍ତା? ତୁଇ ତ ମୋବାଇଲ ଦିନ ଅଛୁ ବେଟା। ଓ, ହେଟା ମୁଇଁ ଆବୁ, ତୋର ସାଙ୍ଗେ ମଜାକ ବି ନି କରି ପାରବୁ ମୁଇଁ। ଓହୋ, ହେଟା ତୁଇ ହୋ ବଲ୍। ହଁ, ମୁଇଁ ଏ। ବେଲେ ମଦ କେଛେ ସେ? ମଦର ଚିନ୍ତା କରୁଛୁ? ବିଜୟ ପରେ ମଦ ଅଛେ ବୋ, ଦେଖି ପକା। ମଦ କାଣା ବୋ? ଏ ମୋର୍ ମଦ, ମୋର୍ ଜାନ କା ଟୁକଡ଼ା ଧରତା ରହ, ଧର। ବେଲେ ଚାଲ ସେ ମଦ ଲାଗି ମୋର୍ ଜୀବନ ପୁରା ଜାନ କା ଟୁକଡ଼ା ହେଇଗଲାନ, ଚାଲ। ହଁ, ଚାଲ, ଚାଲ। ଏ ଦେ, ଦେ, ମଦ ଦେ, ମଦ ଦେ। ଏ ମଦୁଆ ବନାଲା ମତେ, ଗଞ୍ଜୁଆ ବନାଲା। ମତେ ବି ଗୁଟେ ଦିଅ, ମତେ ପସନ୍ଦ ଲାଗ୍ସି ମଦ। ପିଇମି ଆଜି, ବେଟା କାରେ ପିଟମି ନ। A few moments later. ବନା, ବନା, ବନା। ଯେ ରହ ତ ରହ, ତିନଟା କେନ୍ତା, ଆଉ ଗୁଟେ କେନ୍ ବେ ଏଟା? ଇ ନି ପିଆବୋ? ଇ ନି ପିଆ, ତୁଇ ନି ପିଇବୁ ସତେ? ସତେ ନି ପିଇବୁ? ତୁଇ ସତେ ନି ପିଇବୁ ଏଇଟା? ସତେ କେବେ ନି ପିଇବୁ? ଇ ଦେଖ, କିଛି ନି ହୁଏ, ପିଇ ଦେ। ନାଇଁ ପିଆ ଦାଦା, ତୁମେ ପିଅ, ମୁଇଁ ଚାଖନା ଗୁଟେ ଦେଖଉଛେ। ଇ ବଢ଼ିଆ ପିଲାଟିଏ ବୋ ଇ। ପୁରା ବୋ। ଏନ୍ତା ଭଲ୍ ପିଲା ବି ଦୁନିଆରେ ଅଛନ୍ ତେ। ହଁ ବୋ। ହଁ, ବେଲେ ତୁଇ ସତେ ନି ପିଇବୁ? ଏ ପିଆ ଦାଦା, ଖାଲି ଥରେ ପିଇଥିଲି। ଆବୋ, ତୁଇ ସତେ ପିଇଥିଲୁ ବୋ ଦିନେ? ହଁ। ଯେ ହେରା କେନ୍ତା ପିଇଥିଲୁ? କସମ ଦେଇକରି ପିଇ ଦେଇଥିଲା, ତୁଇ କସମ ଦେ ପିଇବା। ଦେଖ, ସାଙ୍ଗ ସୁଙ୍ଗି ଥିଲେ କସମ ଦେସନ୍। ବାକି ଶୁନ ତ ଭାଇ, ତୁଇ କସମ ଯେ ଦଉ କି ନି ଦଉ, ତୁଇ ନି ପିଇବୁ, ଇ ମଦଟା ବିଲକୁଲ ଖରାପ ଜିନିଷ ହେ ଭାଇ। ପୁରା ଖରାପ ହେ। ଇଟା ପିଇଲେ ଆମର କାଣା ଲାଭ? ବିଲକୁଲ ନାଇଁ ନ, ପୁରା ଜିନ୍ଦଗି ଖରାପ ହେଇ। କାଁ ଯେ ସେ ତୁଇ ପିଇସୁ? ଦେଖ ତ, ଯେ କି ବଡ଼ ମଦୁଆ, ସେ ଜ୍ଞାନ ଦଉଛି। ଏ ବୋ, ସେ ପାର୍ଟିରେ କିନି ପୁରା 10ଟା ପିଇଥିଲା ବୋ, ସତେ ବୋ ନି ଠକବା। ଦେଖ ବେ, ଏକ୍ଚୁଆଲି ମୁଇଁ ତତେ କହୁଛେଁ ଦେଖ, ମଦ ପିଇଲେ ଆମର୍ ଖେପଡ଼ା ଉଦାସ ହେଇଯିବା, ତାପରେ ଇଆଡ଼େ କଲଜା କୁହି ଯିବା। ବେଲେ ଦେଖ, ତୁଇ ମଦ ମୁଦା କେଭେ ନି ପିଇବୁ ହେଲା। ଘରର୍ ଲୋକନୁ ସକାଲୁ ବେଲ୍ ବୁଡ଼ା ତକ୍ ମାର୍ ଖାଏବୁ, ଗାଲି ଖାଏବୁ। ଦେଖ ରେ ଭାଇ, ତତେ କହୁଛେଁ, ମଦ ପାଏନ୍ ପିଇନି, ତୁଇ ଯେନ୍ତା ଅଛୁ ହେନ୍ତା ରହ। ନା, ନା, କ୍ୟାନ୍ସର ହେବା। ଏ, କ୍ୟାନ୍ସର ହେସି। ଓ। ଇଟା କେ କହ। ଇଟା ନି କହ, ଏ ପିଇସି। ଏ ପିଇସି ଜାନିଛେଁ। ତୁଇ କେଭେ ନି ପିଇବୁ ଯେ କହେଲେ ଜାନିଛୁ ତ। କେଭେ ନି ପିଇବୁ। ପିମା ହୋ। କେଭେ ନି ପିଇବୁ। କେଭେ ନି ପିଇବୁ। ମୁଇଁ ପିଉଛେଁ, କେଭେ ନି ପିଇବୁ। ଦେଖ। ଆରେ ଆ। ବଢ଼ିଆ ଲାଗୁଛେ ରେ। ଆଉ ଟିକେ ଦିଅ ବୋ। ଇଟା କି ଦେଖ ତ ବୋ, କେନ୍ତା ପୁଇଛେ ଦେଖ ତ। ତୁଇ ନାକ୍ ଚୁଟି କରି ପୁଇଛୁ ଯେ, ତୁଇ ନାକ୍ ଆଡୁ, ଇ ମୁହଁ ଆଡୁ ପିଇଲେ ତ ନାକ୍ ଆଡୁ ଇଟା ଗଲି ଯାସି କେଁ? ଭଲ୍ କରି ପିଇବ ପୁଇଛୁ ଯେ, ଅନୁରୁ ଭଲ୍ କରି ପି। ଥରେ ପିଇଥିନି ଯେ ପୁରା ସଟକି। ହେଲେ ତ ନାକ୍ ଆଡୁ ଗଲୁଛେ ବୋଲେ ତୋର ଓ କେନ୍ କେନ୍ ଆଡୁ ବି ଗଲି ଯାଉଥିବା ନି କେଁ? ଓ ସରିଗଲା, ଗୁଟେ ବନା, ଜଲଦି ବନା। ଏ, ତୁଇ ବନାବୁ, ମୁଇଁ କାଣା ବନାମି? ତୁଇ ବନା। ହଁ, ହେଲା। ତୁଇ ସତେ ନି ପିଇବୁ କେଭେ? ନି ପିଇବୁ। କେଭେ ନି ପିଇବୁ ତୁଇ ସତେ? ତୁଇ ମୋର୍ ବାର୍ଥଡେ ଦିନ ବି ନି ପିଇବୁ। ତତେ ପୁରା କହିନି ବୋ, ମୁଇଁ କେଭେ ନି ପିଇବି। ପୁରାପୁରି କହିଦେ। ଯେ କେଭେ ନି ପିଇବୁ ପୁରା। ତୁଇ ମଦ ପିଇକରି ସବୁ ଭୁଲି ଯାଉଛୁ ବୋ। ମୁଇଁ ମଦ ପିଇଲେ ଭୁଲେନି ରେ। ଏ ତୋତେ ମୋର୍ କସମ। ନି ପିଇବୁ ଟିକେ ତୁଇ। ବର୍ଥଡେ ଦିନ ନି ପିଇବୁ ବୋଲେ କିନି ଭଲ୍ ନିସି, ଜାନିଛୁ ତ, ଅସୁର କଥା। ବର୍ଥଡେ ଦିନ କିନି ନି ପିଇଲେ କାଣା ହେସି ଜାନଛୁ? ହଁ। ବର୍ଥଡେ ଦିନ ନି ପିଇଲେ କାଣା ହେସି ଜାନଛୁ? ହଁ। ତୁଇ ଜାନଛୁ ବେ? ହେ ବୋ, ମୁଇଁ ନି ଜାନି ବୋ, ତୁଇ କହ। ତା ତ ମୁଇଁ ବି ନି ଜାନି ୟାର। ତୁଇ ନି ଜାନି ବୋଲେ କାଏଁ କହୁଛୁ ବୋ, ଏତେ କାଏଁ ଲଢୁଛୁ? କିନି ତୋତେ ପିଇବାର୍ କେ ପଡ଼ବା, ବୁଝଲୁ କି ନି? ଆଜି ତୋତେ ଫୁଲ୍ ପିଇବାର୍ କେ। ଦାଦା, ଇହାଦେ ପରେ କହେଲ ତୁମେ, କହେଲା ପରେ କଲଜା ଆଉ ଫେଫଡ଼ା କାଣା ସେଟା ହେଇଯାସି। ତୁଇ ଡକ୍ଟର ହଉ କେଁ ବେ? ପିଅ, ପିଅ ଇଟାକେ, ମୋର୍ ବର୍ଥଡେ ଦିନ ନି ପିଇବା ନା। ଇ ମାତରା, ପିଆମା, ଇଟାକେ, ଆ। ଇଟାକେ ପିଅ, ମୁଇଁ ମୁତି ବି। ଏ ବୁଆ, ତୁଇ ଦେଖୁଛୁ ଗୁଟେ ପିଲାରେ ମୁତୁଛେ, ଓଇନ କେଁ କରୁଛୁ ତୁଇ ଦେଖୁଛୁ? BBS, MBBS କାଣା ବୋଲୁଛନ୍, MS ଫେମଏସ୍ ନି ବନାବାର୍ ତ। ମୋର୍ ଇଜ୍ଜତ୍ ରେ ଖଟା ବନେଇଦେବା ଇନ। ସାଲା ମୋର୍ ଏନ୍ତା ବନାବୁ, ଏଇ, ପୁରା ମାରିଦେମି ଇହାଦେ କା। ଉଡ଼ି ଉଡ଼ି କାଁ ଭାବୁଛୁ ତୁଇ ମତେ? କିଏ ପିଆବ ମତେ? କିଏ ପିଲା ବେ? ମୋର୍ ପାର୍ଟନର କେ ପିଲା? ଚାଲ ତ ରେ। କିଏ ପିଟୁଛେ ରେ? ମୋର୍ ପାର୍ଟନର। ମାରିଦେମି ତୋତେ ପୁରା ଇହାଦେ, କାଟିଦେମି ପିସ୍ ପିସ୍ କରି। ମୋର୍ MMS ବନାବୁ, ଏ, ପୁରା କାଟିଦେମି ଇହାଦେ। ଏ, ପୁରା କାଟିଦେମି। କାଟିଦେମି ପିସ୍ ପିସ୍ ପୁରା, ପୁରା, ଏ, ଛାଡ଼ ବେ ମତେ ତୁଇ। ମୁଇଁ ମୁତୁଥିଲା ବେଲେ ଦେଖୁଥିଲା। ଇ ଦେଖୁଥିଲା, ଇ ଦେଖୁଥିଲା। ଇ ଦେଖୁଥିଲା। ଦେଖୁଥିଲା। ଇହାଦେ ଦେଖୁଥିଲା। ଏ, କାଟିଦେମି ପୁରା। କାଁ ବୋଲବା ରେ? କାଟିଦେମି। ଏ, ଆକେ ଉଜୁ ରେ। ଦେଖବୁ, ଦେଖବୁ ଦେଖ। ମରିଯିବୁ। ଆକେ ନିଆ ଦେଖ। କି ଦେମି ପୁରା ପିସ୍ ପିସ୍। କାଣା ଭାବୁଛୁ ରେ ମତେ? ଏ, ମରିଯିବା ଏ। ଏ ବୋ, ଏ ବୋ, ଫେକେ ଆନ ବନାଅ ରେ। ଏ ବୋ, ମୋର୍ ଦିହେଁ ଟିକେ ତାକତ୍ ନି। ଏ, ମୁଇଁ ନି ଯିମି, ଏ, କଲେ, କଲେ। ମୋର୍ ତାକତ୍ ନି, ସୁଆର ରେ, ସୁଆର। ଏ, ପିଲାଲା, ପିଲାଲା ରେ। ଏ ବୋ, ତମେ ବାଟେ ବାଟେ ଶୁଇଯ, ଗାଡ଼ି ଘୋଡ଼ା ତମର ଉପରୁ ଚଢ଼ିଗଲେ କେନ୍ତା ହେବା? ଏ, କଥା ଆସୁଛ ରେ। ଇହାଦେ ଆମର ଉପରୁ ହେଲିକପ୍ଟର ଟେ ପଲେଇଗଲା। ଦେଖ, ଇହାଦେ ଆମର ଉପରୁ ହେଲିକପ୍ଟର ପଲେଇଗଲା। ଆମେ ଚିହ୍ନି ହେଲୁ। ଇହାଦେ ଗାଡ଼ି ଚଢ଼ିଗଲା, ଆମେ ମରିଯିମୁ। ଆରେ ମରବା କନି ଏ। ଏ, ପିଲାଲା ରେ। ଏ, ଚ।